ଈଶ୍ୱର। क्या बात! ତେଣୁକରି ପ୍ରଥମରେ ଗୁରୁ, ଦ୍ୱିତୀୟରେ ବେଦ। ହଁ। ତେଣୁକରି ଗୁରୁଙ୍କର ପରିଚୟ ଟିକେ ଦେମା, ଆଉ ତାପରେ ଆଗକେ ଯିମା। ହଁ। ଆଉ ଫେର୍ ଆମର ରାଧା ମହାଶୟ ଆସଲେ, ବାଣୀ ମହାଶୟ ଆସଲେ, ଚନ୍ଦ୍ରସେନା ମହାଶୟ ଆସଲେ, ଫେର୍ ବି ଆମର ଦୂତୀ ଗୁଟେ ବି ଅଛନ୍। ତେଣୁକରି ସକାଳ ପୁଆ ଯାକ ଦୂଷଣା କରବାର ନାଇଁ ନା। ହଁ, ହଁ। ତେଣୁକରି ଗୁରୁଙ୍କର ପରିଚୟ ଦେଇକରି ହଁ ପିଲା। ଆମେ ବି ଟିକେ ଆଗକେ ଯିମା। କେନ୍ତା ପଥରେ ଯିମା? ଆଜ୍ଞା ଶୁଣ ଶୁଣ ସନ୍ଥ ଜନ, ଦେଇ କରି ମନ, ବୁଝାଇ କହିବି ଆଜ୍ଞା ମୋର ଗୁରୁଙ୍କର ନାମ। ପ୍ରଥମ ଗୁରୁ ମୋହର ମୋର ମାତା ପିତା ଜାଣ, ଯାହା ଜାଣିବି ସଭାରେ ମୁଇଁ କରିବି ଗାୟନ। ଦ୍ୱିତୀୟ ଗୁରୁ ମୋହର ଜଗଲ ପାଟେ ଘର, ଲେଖୁ ବଗର୍ତ୍ତି ବୋଲିଣ ନାମ ଯେ ତାଙ୍କର। ତୃତୀୟ ଗୁରୁ ମୋହର ରତା ଖଣ୍ଡି ଘର, ଖରା ବୋଲି କରି ଆଜ୍ଞା ନାମ ଯେ ତାଙ୍କର। ଚତୁର୍ଥ ଗୁରୁ ମୋହର ଗୋରେନ ମୁଣ୍ଡା ଘର, ଜୟରାମ ଦାସ ବୋଲି ନାମ ଯେ ତାଙ୍କର। ପଞ୍ଚମ ଗୁରୁ ମୋହର ଅର୍ଜୁନପୁରେ ଘର, ବିପିନ ଜାଳ ବୋଲି ଆଜ୍ଞା ନାମ ଯେ ତାଙ୍କର। ଷଷ୍ଠମ ଗୁରୁ ମୋହର ବୌଦ୍ଧ ଅଟେ ଘର, ତ୍ରିନାଥ ବୋଲିଣ ଆଜ୍ଞା ନାମ ଯେ ତାଙ୍କର। ଯାହା ଜାଣିବି କହେ ସଭାର, ଶୁଣ ଶୁଣ ଆହେ ସାଧୁ ନର। ଗୋଟି ଗୋଟି କରି ବୁଝାଇ କହେମି ମୁଇଁ, ବୁଝାଇ କହେମି। ଗୋଟି ଗୋଟି କରି ବୁଝାଇ କହେମି ହୋ, ବୁଝାଇ କହେମି। ଆଜ୍ଞା ଦୋଷ ଥିଲେ ନାଇଁ ଧର, ଶୁଣ ଶୁଣ ଆହେ ସାଧୁ ନର। ଯାହା ଜାଣିବି କହେ ସଭାର, ଶୁଣ ଶୁଣ ଆହେ ସାଧୁ ନର। ସଖା ହୋ। ଆହା ସପ୍ତମ ଗୁରୁ ମୋହର ସିନ୍ଦ୍ରପାଲି ଘର, କାଶୀନାଥ ବରିହା ବୋଲି ନାମ ଯେ ତାଙ୍କର। ଅଷ୍ଟମ ଗୁରୁ ମୋହର ରୋତ ଗ୍ରାମେ ଘର, ଲକ୍ଷ୍ମଣ ବରିହା ବୋଲି ନାମ ଯେ ତାଙ୍କର। ନବମ ଗୁରୁ ମୋହର ଶଙ୍କିପାଣି ଘର, କବିଚନ୍ଦ୍ର ବୋଲି ଆଜ୍ଞା ନାମ ଯେ ତାଙ୍କର। ଦଶମ ଗୁରୁ ମୋହର ତମିଆରେ ଘର, ଅନ୍ତର୍ଯ୍ୟାମୀ ବୋଲି ଆଜ୍ଞା ନାମ ଯେ ତାଙ୍କର। ଏକାଦଶ ଗୁରୁ ମୋର ଡୁମେର ଝର୍ଣ୍ଣ ଘର, ସୁରବିଶି ବୋଲି ଆଜ୍ଞା ନାମ ଯେ ତାଙ୍କର। ଦ୍ୱାଦଶ ଗୁରୁ ମୋହର ବିଳାସପୁରେ ଘର, ଶ୍ରୀପତି ବୋଲିଣ ଆଜ୍ଞା ନାମ ଯେ ତାଙ୍କର। ଯାହା ଜାଣିବି କହେ ସଭାର, ଶୁଣ ଶୁଣ ହେ ସାଧୁ ନର। ଗୋଟି ଗୋଟି କରି ବୁଝାଇ କହେମି ହୋ, ବୁଝାଇ କହେମି। ଗୋଟି ଗୋଟି କରି ବୁଝାଇ କହେମି ହୋ, ବୁଝାଇ କହେମି। ଆଜ୍ଞା ଦୋଷ ଥିଲେ ନାଇଁ ଧର, ଶୁଣ ଶୁଣ ହେ ସାଧୁ ନର। ଯାହା ଜାଣିବି କହେ ସଭାର, ଶୁଣ ଶୁଣ ଆହେ ସାଧୁ ନର। ସଖା ହୋ, ଗଲା ଗୁରୁଙ୍କର ପରିଚୟ। ତାପରେ ଯେନ୍ ଅଭିନୟ କରିଛ, କୃଷ୍ଣ ଭଗବାନ କାହାକେ ଗୁରୁ କରିଥିଲେ? ଶାନ୍ତିପନି ପଣ୍ଡାକେ, ଅବନ୍ତୀ ନକ୍ରକେ ଯାଇକରି କୃଷ୍ଣ ଭଗବାନ ପାଠ ପଢ଼ିଥିଲେ। ସୁରଥ, ହଳଧର ଏବଂ କୃଷ୍ଣଙ୍କର ଯାଇକରି ପାଠ ପଢ଼ିଥିଲେ। ତାପରେ ଆସିଲା ନିଜର ପରିଚୟ। ଗାଁ ପାଖରେ ହେଲେ ବି ନିଜର ପରିଚୟ ଟିକେ ନେଇ ଦେଲେ କେତେ ଚଲ। ମୁକୁନ୍ଦ ବୋଲିଣ ଆଜ୍ଞା ନାମ ମୋହର। ମୁକୁନ୍ଦ ବୋଲିଣ ଆଜ୍ଞା ନାମ ମୋହର। ମାହାରପାଲିରେ ଭାଇ ମୋହର ଘର। ଠାନା ମୋର ଗାଇସିଲାଟ, ଠାନା ମୋର ଗାଇସିଲାଟ, ଠାନା ମୋର ଗାଇସିଲାଟ। ଠାନା ମୋର ଗାଇସିଲାଟ, ଜିଲ୍ଲା ବରଗଡ଼। ଠାନା ମୋର ଗାଇସିଲାଟ, ଜିଲ୍ଲା ବରଗଡ଼। ମୁକୁନ୍ଦ ବୋଲିଣ ଆଜ୍ଞା ନାମ ମୋହର। ମୁକୁନ୍ଦ ବୋଲିଣ ଆଜ୍ଞା ନାମ ମୋହର। ମାହାରପାଲିରେ ଭାଇ ମୋହର ଘର।